ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ଫେର୍ ଥରେ ମୋର୍ ନୂଆ ଭିଡ଼ିଓରେ ସ୍ୱାଗତ। ଆଜି ହଉଛେ ଜୁଲାଇ 21 ତାରିଖ, ଆଉ ଇ ସବୁ ସାମାନ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଯେ ଇଟା ସବୁ ରୁଦ୍ରା ଅଭିଷେକର ଲାଗି ସାମାନ ଅନା ହେଇଛେ। ଇଟା ଜରିରେ ସବୁ ସାମାନ ଅଛେ। ଆଉ ଇଟା ଦେଖୁନ୍, ମା ପାର୍ବତୀକେ ଚଢ଼ା ହେବା ଇ ଶାଢ଼ୀ, ଆଉ ଇ ଦୁଇଟା ଜଥା, ଇଟା ବ୍ରାହ୍ମଣ ମାନକେ ଦାନ ଦିଆ ହେବା, ଆଉ ଫଲମୂଲ ସବୁ ଭୋଗର ଲାଗି ଅନା ହେଲାନା। ଆଉ ପେଡ଼ା ଭୋଗରେ ଲାଗ୍ବା, କାଜୁ, ବାଦାମ, କିସମିସ୍, ଏନ୍ତା ସବୁ ଭୋଗରେ ଲାଗ୍ବା। ନଡ଼ିଆକେ କେବେ ଭୋଗ ନି ଲଗାହନ୍, କମ୍ ଲଗାସନ୍। ବାକି କାଜୁ, ବାଦାମ, କିସମିସ୍, ତାପରେ ଗୁଲା ଗୁଲା ଫଲମୂଲ ଏଖା ଲଗାବେ, ଫାଲ୍ କରି କରି ବି ନି ଲଗାହନ୍। ସେମାନେ ହରିଦ୍ୱାରର ବ୍ରାହ୍ମଣ ମାନେ ଅନ୍, ତ ଅଲଗା ଟାଇପ୍‌ର ପୂଜା ପାଠ ହେସି। ହ୍ୟାଲୋ ଫ୍ରେଣ୍ଡସ୍, ଆଜି ହଉଛେ ଜୁଲାଇ 22 ତାରିଖ, ଆଉ ଟାଇମ୍ ହଉଛେ ସନ୍ଧ୍ୟାର 4ଟା। ଆଉ ଏବେ ଆମେ ବାହାରି ପଡ଼ଲୁ ନୀଲଜି, ମୋର୍ ବହେନ୍ ଘର୍। ଆଉ ଇଟା ମୁଇଁ, ବାବୁ ଆଉ ମୋର୍ ହଜବେଣ୍ଡ ତିନ୍ ଜଣ ଯାଉଛୁଁ। କାଲି ଅଛେ 23 ତାରିଖ, କୃଷ୍ଣ ପକ୍ଷ ଚତୁର୍ଦ୍ଦଶୀ ପଡୁଛେ, ତ ଆମେ ରୁଦ୍ରା ଅଭିଷେକ କର୍ମୁ। ସବୁ ବର୍ଷ ଶୁକ୍ଲ ପକ୍ଷ ଶିବ ଚତୁର୍ଦ୍ଦଶୀ ଦିନ ଆମେ ରୁଦ୍ରା ଅଭିଷେକ କରସୁଁ, ହେଲେ ହେ ପାଖାପାଖି ରାଖୀ ପଲେଇ ଆଏସି। ତ ବାବୁ କେନ୍ ବର୍ଷ ବି ଘରେ ନାଇଁ ରହବାର୍, 2 ବର୍ଷ ହେଲା ଘରେ ନାଇଁ ରହବାର୍। ତ ତାର୍ ମନ୍ ଦୁଖ୍ ହେସି, ଇନ ନାନୀ ବହେନ୍ ମାନକେ ସେ ଖୁଜ୍ସି। ତ ଇ ବର୍ଷ ଭାବଲି, ଚାଲ କୃଷ୍ଣ ପକ୍ଷ ଚତୁର୍ଦ୍ଦଶୀରେ ଆମେ ରୁଦ୍ରା ଅଭିଷେକ କରିଦଉଁ, ବାବୁ ଘରେ ରହବା ରାଖୀ ଟାଇମ୍‌ରେ। ଆଉ ଇଟା ବର୍ଷା ହଉଛେ ବହୁତ, ତ ହେନର୍ ଭିଉ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଆଉ ଆମେ ସବୁ ବର୍ଷ ଖରିଆର ପଲାସୁଁ, ଖରିଆରରେ ସବୁ ସାମାନ ପତର କିଣାକୁଣି କରି କରି ଆମେ ହେନେ ପୂଜା ପାଠ କରସୁଁ। ହେଲେ ଇ ବର୍ଷ ମୋର୍ ହଜବେଣ୍ଡ ପାଖେ ଟାଇମ୍ ନାଇଁ ଥାଇ, ବହୁତ କାମ୍ ଥିଲା ତାଙ୍କର୍, ତ ଘରେ ଏଖା ସବୁ ସାମାନ କିଣି ପକାଲୁ ଆଉ 22 ତାରିଖ ବାହାରନୁ। ଏବେ 22 ତାରିଖ ଇଟା ମୋର୍ ବହେନ୍ ଘର୍ ଇଟା ପହଞ୍ଚି ସାରଲୁ ନା। ଦେଖନ୍, 22 ତାରିଖ ମୋର୍ ବହେନ୍ ଘର୍ ଆସବାର୍ କାରଣ ହଉଛେ, ଆମେ ସକାଲୁ ତାର୍ ଘରୁ ଗୋରସ୍ ନେଇକରି ଯିମୁ। ଆଉ ସବୁ ବର୍ଷ ସେ ଏଖା ରୁଦ୍ରା ଅଭିଷେକର ଲାଗି ଗୋରସ୍ ଦେସି, ତ ଖରିଆରୁ ଆନି ଆସବାକେ ପଡ଼ସି। ତ ଇ ବର୍ଷ ଭାବଲୁ, ଆମେ ହେନ୍ତା ବି ଗୁଟେ ଦିନ ଆଗରୁ ଯାଉଛୁଁ, ତ ତାର୍ ଘରେ ରାତି ରହିଯିମୁ ଆଉ ଗୋରସ୍ ଧରିକରି ପଲାମୁ। ତ ଏବେ ରାତିରେ କାଣା ସବୁ ହେଲା, ସବୁ ଭିଡ଼ିଓ ସେୟାର କରୁଛେଁ, ଦେଖ। ଲାତ ନି ମାରେ। ଇଟା ଗୋରସ୍ ଏବେ ଗରମ କରିଛେ, ପନିର ବନାବା। ଆର୍ ଚିନ୍ତାର କଥା କହବା ସେ। ଇଟା ଏଥିନେ କେନ୍ଟା ପକାଲୁ ତପ? ଫିଟକିରି ପକେଇ ସାରଲା ନା, ଏତ୍କି ସୁନ୍ଦର ଗୋରସ୍‌କେ ବରବାଦ କରିଦଉଛେ ହୋ ଟୁକି। ମୁଇଁ ହେଲେ ଗୋରସ୍‌କେ କେତେ ସୁନ୍ଦର ଡବକେଇଥିତି ଆର୍ ମୋର୍ ପିଲାକେ ପିଇବାର୍ ଲାଗି ଦେଇଥିତି। ମୋର୍ ପିଲା କାଜେ ରଖିଥିଲୁ। ଖାଇଛି। ବୋଲେ ଭଏସ୍ ବି ପୁରା ସ୍ଲୋ କେଁ? ଏଟା ଭିଡ଼ିଓ ବନୁଛି ଯେ। ଏଟା ତପ ଭିଡ଼ିଓ ନେ ନେଇ ଆସେ ବୋଲୁଛି ସେ। ଆଖିଆ। ଏବେ ସମୋସା ଟାଇମ୍। ପ୍ରିୟାଂଶୁ ବି ଖାଇବା। ଶୋଭିତ କାହିଁ ଗଲା, ନି ଦିଶବାର ଯେ। କେନ୍ତା ହୋ? ଏଦି ତଲେ ବସୁନେ। ମୋବାଇଲ ଦେଖା, ଖାଲି ଏଟାକୁ ଦେଖା। ଏବେ ଚିପି ଦେବୁ ଏଟାକୁ। ନି, ଖୁବ୍ ଝୋଲ ବନାଇ ଲାଗେ। ତ ନାନୀ, ତମେ ହେବନ୍ ଯା, ଏ ବାବୁ। ଏତେ ବାବୁ ଏଟା। ପନିରର ପେନ୍ ବାହାରବା, ଇଟା ଜନ୍ତାକେ ସେ ପନିର ଉପରେ ଦବେଇ କରି ରଖିଛେ। ସୁ ଏଟା ଚିତ୍ର ବନଉଛେ। କେନ୍ ଚିତ୍ର ବନଉଛୁ ଏଟା? ଜଗନ୍ନାଥ। ଜଗନ୍ନାଥ ଭଗବାନ। ତୋର ବାପାର ନାଁ ବି ତ ଜଗନ୍ନାଥ କେଁ ଯେ? ହଏ। ନିଜେ ଏଇଟା କରିଛି, କାଟିଛି କେଁ? ତୁଇ ନିଜେ କାଟିଛୁ ନା ଏଟା? ନାଇଁ, ବନାସି ନିଜେ। ନାଇଁ, ହେଟା ବି ନିଜେ ପେନସିଲ୍ ନା କରିଛୁ ନା କେଁ? ହଏ। କେତେ ସୁନ୍ଦର ହେଇଛେ, ଖୁବ୍ ଟେଷ୍ଟ ଲାଗ୍ବା, ପୁରା ଫ୍ରେଶଟା ଏବେ ରନ୍ଧା ହେବା। ଛତି ପୁରା ରେଡି, ଏବେ ପନିର କଟାକୁଟି ଚାଲିଛି। ସାଉଣ୍ଡ କମେଇ ଦେବ ନା କେଁ? ବାବୁକେ ଯେତେ ପନିର ଭଲ୍ ଲାଗୁ, ଗୁଟେ ଗୁଟେ ପିସ୍ ବେଟୁଛେ ଆର୍ ଖେଇ ଦଉଛେ। ଇଟା ମୋର୍ କୁନୁ ମୁନୁ ଛୁନୁ ବେଟା ଦୁଇଟା। ଆଲୁ ଭଜା ଆଉ ଗ୍ରୀନ୍ ମଟର ଆଉ ପନିର ଇଟା ରେଡି ହଉଛେ। ଆଉ ଛତି ଆଗରୁ ବନେଇ ସାରଲାନ ଆଉ ବହୁତ ବଢ଼ିଆ ଟେଷ୍ଟ ଲାଗୁଥିଲା ସବୁ। ମୁଇଁ ତ ଖାଇ ହିଁ ନାଇଁ ପାରି ଛତି ଯଖନ୍ ଇଟା ବନେଇ ସାରଲା। ରାତି ବେଲେ ଇଟା, ରାତିର 9 ବାଜଲାନା, ପିଲା ଛୁଆ ସଭେ ଗୁଟେ ପାଖେ ଗୁଡ଼େଇ ହେଇଛନ୍। ତମ ଘରେ କେତେଟା ଗାଏ ଅଛେ ବାବୁ? କେତେଟା ଅଛେ? ଚାରଟା ଯେ କେତେଟା ଗୋରସ୍ ଦେସି? ଦୁଇଟା, ଏଇ ଗୋଟେ ଗୋରସ୍ ଦେସି। ଦୁଇଟା ଗାଏ ଆର୍ ଦୁଇଟା ବୁଛରା। ବୁଛରା। ଯେ ଦୁଇଟା ଗାଏ ଗୋରସ୍ ଦଉଥିଲା ଯେ ଆଗେ? ଆର୍ 2 ମାସ ଅଛି ନେ। ହଁ। ଖାଇବ ନା କି ହୋ? देख सकते हैं। ଭଜା ନେ। କମ୍ ଖାଏସି ଆର୍ କେନ୍ ସୁଖେ ସୁଖେ ଅଯଥା ମାଗବୁ ଦେବା। ପନିର ଖା ସବୁ। ଇଟା ସଭେ ଖାଇବାର୍ ଲାଗି ବସି ପଡ଼ଲେନା, ବାବୁ, ଶ୍ରୀୟାଂଶୁ, ଶୋଭିତ, ଜଗନ୍ନାଥ ଆର୍ ମୋର୍ ହଜବେଣ୍ଡ। ବାବୁ ଇଟା ମୋବାଇଲ୍ କାଜି ମୋକେ କଲ୍ କଲ୍ କରୁଥିଲା। ଆଉ ବାବୁ ନେଇ ଖାଏ ଛତି, ତ ବାବୁ ଲାଗି ବନା ହେଲା ପନିର, ଆଉ ମୋର୍ ହଜବେଣ୍ଡ ନେଇ ଖାନ୍ ପନିର, ତ ତାଙ୍କର୍ ଲାଗି ବନା ହେଲା ଛତି, ଆଲୁ ଭଜା, ଦାଏଲ୍, ଛତି, ପନିର ଆଉ ଆଚାର ଦେଇଥିଲା, ଖୁବ୍ ବଢ଼ିଆ ଲାଗୁଥିଲା ସବୁ। ସଭେ ଖାଇ ସାରଲା ପରେ ମୁଇଁ ଆଉ ତପ ଇଟା ଖାଉଥିଲୁ। ଆଉ ମୁଗ୍ ଦାଏଲ୍ର ଟେଷ୍ଟ ବହୁତ ବଢ଼ିଆ ଥିଲା। ଛତି ତ ମୁଇଁ ନିଜେ ବନେଇଥିଲି, ପନିର ତପ ବନେଇଥିଲା, ଖୁବ୍ ଭଲ୍ ଲାଗୁଥିଲା। ଆଉ ଇଟା ଆଲୁ ଭଜା ଦେଖୁନ୍ କେନ୍ତା ଲାଲ୍ ଲାଲ୍ ଦିଶୁଛେ, ମସ୍ତ ଲାଗୁଥିଲା। ତ ଆଜିର ଭିଡ଼ିଓ ଏତ୍କିରେ ଏଣ୍ଡ କଲି।